ສະຫວັດດີຈ້າ ສະບາຍດີພີ່ນ້ອງ ສະບາຍດີສູ່ຜູ້ສູ່ຄົນຄ່ະ. ສະຫວັດດີທີ່ແມ່ນ້ຳໂຂງຕອນເຊົ້າ ບັນຍາກາດດີໆ ພີ່ນ້ອງ. ຕອນເຊົ້າບັນຍາກາດດີໆ ຝົນຕົກ ບໍ່ເຫັນຜັກຕົບ ເກັບຜັກຕົບໄປຖິ້ມໜອງໆ. ບັນຍາກາດດີໆ ຕອນເຊົ້າ ເຮົາມາເລາະນ້ຳຂອງພີ່ນ້ອງ ມາເລາະນ້ຳຂອງວ່າຊິໄດ້ອີ່ຫຍັງຈ້າ. ມື້ນີ້ອາກາດປອດໂປ່ງນະຈ້າ ຝົນບໍ່ຕົກ. ຫາເລາະເກັບຜັກຕົບຖິ້ມໜອງໆ ກ່ອນນະ. ເກັບຜັກຕົບໄປໃຫ້ປາຢູ່. ມັນຖືກເລາະບໍ່ກຸ້ງເມື່ອວານນະ? ບໍ່ ໄດ້ກຸ້ງແມ່ໄຂ່ເມື່ອວານນີ້ຖືກລອບ ໂຕບັກໃຫຍ່ ເອົາໄປປ່ອຍ ເຫັນໄຂ່ມັນເຕັມທ້ອງ ປ່ອຍມັນກະແລ່ນລົງໜອງຈວກ. ເຜື່ອປີໜ້າກຸ້ງເຕັມບໍ່. ອ້າຍ ປາຫຍັງ? ວ້າຍ ປາຫຍັງ? ປາເຄິງບໍ່? ໂອ້ຍ ວ້າຍ ໝານປາເຄິງແລ້ວ ປາເຄິງນ້ອຍຖືກລອບ. ເລີ່ມແລ້ວ ປາເຄິງເລີ່ມມາແລ້ວຈ້າ. ນີ້ຈ້າ ຕົວສວຍໆ ເລີຍຈ້າ. ໝານປາເຄິງ ພີ່ນ້ອງຈ້າ. ໝານແຕ່ຫຼັງແລກແທ້ວະ. ເຫັນຫາງແດງໆ ນັ້ນກໍຊິໄດ້ໂຕໃຫຍ່ເນາະ. ປາ ນ້ຳເລີ່ມຂຶ້ນ ປາເລີ່ມເຂົ້າລອບແລ້ວ. ຈີດ ມາກໍໝານໄດ້ຈ້າ ປາເຄິງຈ້າ. ໂອ້ຍ ຢ້ານຫຍຽງມັນເດ້ ມັນຖືກເລີຍ ຢ້ານຫຍຽງມັນເດ້. ຊີ ມາຢາມລອບຫຼັງແລກກະໝານປາເຄິງເລີຍນະຈ້າ. ຂັດຄໍ ຫາຕົກປາກົດ ນີ້ສິສວຍ ສວຍຈິງໆ ດ້ວຍ ໄປຄອຍຈິ ສວຍຈັງເລີຍນະຄະ. ມັນຄືປາຄັງນັ້ນເອງ ປາກົດຄັງ ບໍ່ຢູ່ ໂຕບັກງາມໆ ໜຶ່ງ ງາມອີ່ຫຼີ. ຍາມລອບຫຼັງທີສອງຈ້າພີ່ນ້ອງ ວ່າງເປົ່າ. ວ່າງເປົ່າຈ້າ. ຢູ່ທ່າສວນໝາກຖົ່ວດິນກໍຊິອອກຂຽວເບິດແລ້ວເນາະ ຫຍ້າບໍ່ຫຼາຍບໍ່? ບໍ່ ປີນີ້ຕັ້ງຫຍ້າບໍ່ມີ ຝົນມັນຕົກດີແລ້ວຫຍ້າບໍ່ອອກ ມັນບໍ່ແດດເດ້. ຝົນຕົກດີໂພດລະຫຍ້າບໍ່ມີ ຄັນປູກມັນຜູ້ໃດກໍສ່ຳເຂົາຊິໄດ້ແລ້ວ ປີນີ້ນະ ມັນງາມຢູ່ແລ້ວແຫຼະ. ມາລ່ອງເຮືອລິມໂຂງກະຈ້າ. ນ້ຳໂຂງທາງເຮົາຍັງປົກກະຕິນະຄະພີ່ນ້ອງ ນ້ຳບໍ່ໄດ້ຂຶ້ນ ແຕ່ທາງອື່ນນະນ້ຳຖ້ວມ ນ້ຳຖ້ວມຍ້ອນນ້ຳເຊມັນມາແຮງເລີຍເນາະ. ແຕ່ນ້ຳເຮົາກຳລັງເລີ່ມຂຶ້ນຄືກັນຢູ່ ແຕ່ຂຶ້ນບໍ່ແຮງ ທຳມະດາ. ກໍເລີຍພາກັນມາຢາມລອບຈ້າ. ຄັນນ້ຳຂຶ້ນປາກໍເລີ່ມຊິເຂົ້າຝັ່ງ. ອັນນີ້ພີ່ນ້ອງໄດ້ປາເຄິງໂຕໜຶ່ງເລີຍ ໝານປາເຄິງໄປໜຶ່ງຕົວແລ້ວຈ້າ. ຈະເຂົ້າສູ່ລະດູຫາປານະ ປາເຄິງປາຄັງປາຫຍັງກໍວ່າກັນໄປ. ໂອ້ຍ ປາບໍ່ຂຶ້ນບໍ່? ຄືບໍ່ເຫັນມີລຳເຮືອຄົນວະ? ໄປໄຫຼມອງນ້ອຍເບິ່ງບໍ່? ເມື່ອວານນີ້ກໍບໍ່ໄດ້ປາພີ່ນ້ອງ ໄດ້ແຕ່ມື້ກ່ອນ. ປາມັນບໍ່ຫຼາຍປີນີ້. ຊອກເຮົາໄດ້ປາຢາງຕື່ນລົງນະເທື່ອລະໂຕຍ ເປັນເຂ່ງ ເປັນເຂ່ງ. ເຂົາໄລ່ກາງຄືນບໍ? ເຮົາບັດລົງກາງຄືນບໍ່ໄດ້ພີ່ນ້ອງເອີຍ. ເກາະມອງ. ນ້ຳຂອງເລີ່ມຂຶ້ນແລ້ວ ໃບຫຍ້າລາບກໍເລີ່ມຫຼາຍ. ເຂົາຖາງສູ່ປີກໍບໍ່ເຄີຍຕາຍນະຄະ ຮອດຍາມຝົນນາງກໍເກີດຂຶ້ນມາຄືເກົ່າ ຫຼາຍ ຫຼາຍພ້ອມ ໜາພ້ອມ. ຈັກເຊື້ອມາແຕ່ໃສກະດົກກະເດຍ. ຈິງເຂົາຖາງແປນສູ່ປີ ຖາງປູກຂອງ. ເຮົາກໍຊິມາເລາະຢາມລ້ອມຈ້າ ພີ່ນ້ອງຈ້າ. ນ້ຳເລີ່ມຂຶ້ນ ປາກໍເລີ່ມເຂົ້າຝັ່ງ. ຝົນຕົກແທ້ຕົກວ່າ ຕົກຊຸມື້ພີ່ນ້ອງ ຫາກະຢຸດນີ້. ມື້ວານນີ້ຕົກຕັ້ງແຕ່ຕີ 3 ຢັນຄ່ຳອີກມື້ໜຶ່ງ ມັນເຮັດຝົນ. ປ້າ ບ່ອນໃດນ້ຳລະບາຍບໍ່ທັນກໍນ້ຳຖ້ວມເດີຈ້າ. ໄມ່ມີປາເລີຍຈ້າ. ບໍ່ຄ່ອຍເຫັນຄົນລົງມາ ເຂົາເຈົ້າອອກດຳໄຮ່ດຳນາເບິດຫັ້ນເນາະ ເຂົາເຈົ້າດຳນາຊະແຊວເລີຍ. ບໍ່ຄ່ອຍເຫັນຄົນລົງມາຫາປາ ເຂົາເຈົ້າໄປດຳນາ. ອາກາດດີ ພາຍເຮືອແຄມຂອງ ອາກາດດີດີພີ່ນ້ອງ. ເຫັດປວກບໍ່ອອກອີກບໍ່ເນາະ? ຕ້ອງແດດຈັກມື້ໜຶ່ງສອງມື້ກ່ອນເຫັດປວກຊິອອກແບບນີ້. ບາງທີບໍ່ແດດກໍອອກ ຄືຮອບທີ່ແລ້ວນະ ບໍ່ແດດຍັງອອກ. ຕ້ອງໄປສ່ອງບ່ອຍໆ ຕ້ອງໄປດູບ່ອຍໆນະຄະ. ມາດູລອບຫຼັງນີ້ກັນເດີຈ້າພີ່ນ້ອງ. ມື້ນີ້ເລາະຢາມລອບ ເຮົາກໍໄດ້ປາເຄິງໂຕໜຶ່ງ ສວຍໆນີ້ຄ່ະ. ວັນເມື່ອວານມັນຖືກກຸ້ງ. ຍັງດີໄດ້ປາເຄິງໂຕໜຶ່ງເລີຍເດ້ພີ່ນ້ອງ. ຫຼັກທີເທົ່າໃດແລ້ວຈ້າ ຍັງບໍ່ເຫັນປາຢູ່. ໄດ້ຕົວດຽວຕອດປອດ ແຕ່ກໍຍັງດີກວ່າ ຍັງດີ ຍັງໄດ້ດີກວ່າບໍ່ໄດ້. ເຂົ້າສູ່ລະດູຢາມລອບແລ້ວຈ້າພີ່ນ້ອງ. ແຕ່ມັນກໍເຄີຍໄດ້ປາເຄິງຫຼາຍເດ້ ລອບກໍໄດ້ ແຕ່ກ່ອນເຄີຍໄດ້ໂຕໃຫຍ່ກໍເຄີຍໄດ້ເນາະ. ປາຫຍັງ? ເຄີຍໄດ້ໂຕໃຫຍ່ກໍເຄີຍໄດ້ ຊ້ອນສອງຍັງເຄີຍໄດ້ແຕ່ກ່ອນ ໂຕບັກໃຫຍ່ ຊ້ອນສອງ ຊ້ອນສາມ. ມັນນ້ຳຫາກະຂຶ້ນ ປາກະຫາກະເລີ່ມເຂົ້າຝັ່ງ. ໂອ້ຍ ເວລາຖືກ ຖືກໂຕໃຫຍ່ເດີ ຖືກນັ້ນ. ຜັກຕົບກຳລັງ ໄດ້ຜັກຕົບ ຄືວ່າຂຶ້ນຫຼາຍເຕີບຢູ່ນ້ຳນີ້ເນາະ. ກໍຊິຢູ່ປະມານນີ້ແຫຼະຄ່ະ ນ້ຳບ້ານເຮົາດຽວນີ້ ບໍ່ຄືແຕ່ກ່ອນ ແຕ່ກ່ອນຂຶ້ນເຕັມຝັ່ງຈ້ະ. ຫຼັງທີເທົ່າໃດແລ້ວ ຢາມເລາະມາເລື້ອຍໆ ເພິ່ງໄດ້ປາໂຕດຽວພີ່ນ້ອງເອີຍ. ນີ້ແຫຼະວິຖີຊີວິດຊາວປະມົງແຄມຂອງຈ້າ. ຕື່ນເຊົ້າມາກໍລົງຫາປາພີ່ນ້ອງ ແຕ່ເຊົ້າໆ ຫາຈົນຄ່ຳເພື່ອຈະໄດ້ປາມາກິນ. ປາ ປາຫຍັງ? ປາໄຫຼ ວ້າຍ ສາມໂຕ. ໂອ້ຍ ຄືໂຕຕຸ້ຍແທ້. ປາເອິນງາມໆເນາະ. ບໍ່ ໂຕມັນຕຸ້ຍໆແໝ. ວັນນີ້ໝານປານະຄະ ໄດ້ສອງຕົວແລ້ວນະຄະ ປາເອິນແລ້ວກໍປາເຄິງ. ບອກຫຼາຍມອງບໍ່? ໄຫຼເບິ່ງ ຈັກວ່າຖືກບໍ່ ຈັກລອງ. ປາກບານນ້ອຍປ່ອຍອອກໄປ. ບໍ່ປະໄວ້ມັນເລາະປາ. ປາໂຮງບານມັນຫຼາຍຢູ່ແລ້ວເນາະ ປາເປົ້າ ດິນລົງມາໄດ້ຄືເກົ່າ. ນີ້ປາເອິນສວຍມາກ. ຢູ່ໜອງຂ້ອຍກໍມີໂຕໜຶ່ງເດ້ ບັກງາມໆໜຶ່ງ ປະໄວ້ໃຫ້ມັນໃຫຍ່. ວ້າຍ ຈະບໍ່ອ້ວນແທ້. ເອີ ງາມໆ ໂຕອ້ວນສັ້ນໆເນາະ. ມັນເຄີຍຕົວປຸຢູ່ຫວາ. ຫຼັງນີ້ອີກນະຈ້າພີ່ນ້ອງ ເລາະຢາມໄປເລື້ອຍໆຈ້າ. ເມື່ອກີ້ແລ້ວກໍໄດ້ປາເອິນບັກງາມໆໜຶ່ງ ເບິ່ງນີ້ ໄດ້ປາເອິນໂຕບັກງາມໆໜຶ່ງ ພີ່ນ້ອງ ເບິ່ງນີ້ ເຮັດຕົວປຸຢູ່ ເປັນຕາແພງ ເປັນຕາແພງ. ປາເຄິ່ງກໍໂຕກຳລັງແບບພໍດີເປັນຕາແພງຫັ້ນນະ. ນີ້ມາລຸ້ນຫຼັງແບບນີ້ນະຄະ ເພື່ອຈະໝານປາເຄິ່ງໃຫຍ່. ອັນຂ້າຢູ່ຝັ່ງນັ້ນ ນ້ຳຈ້ຳເຮົາລົງນະ ປາເຄິ່ງນັ້ນ ວ່າໄດ້ປາແຂ້ຈັກໂລກໍ ຄືວ່າ 20 ປາຍ ປາຍອະ ຖືກແຕ່ປາບັກບານນ້ອຍ. ເພື່ອຊິເອົາຂຶ້ນໄດ້ໜັກກະໜັກພີ່ນ້ອງເອີຍ ເພື່ອຊິໄດ້ປາໂຕໜຶ່ງ ຄວາມວ່າເມື່ອຍ ເພື່ອຊິໄດ້ເງິນ 5 ບາດ 10 ບາດ ແຕ່ກໍຕ້ອງສູ້ຕໍ່ໄປນະຄະ. ຊີວິດຄົນບ້ານນອກບ້ານນາເຮົາ ຄັນບໍ່ຫາກໍບໍ່ມີກິນພີ່ນ້ອງເອີຍ. ເມື່ອຍກໍຕ້ອງທົນ ເພາະຄວາມຈົນມັນໜ້າກົວນະຄະ ພີ່ນ້ອງຈ໋າ. ຈະເບິ່ງປາເອິນແດ່ ເປັນຕາຊັງແທ້. ບັນຍາກາດແຄມຂອງພີ່ນ້ອງ ຄຶ້ມຟ້າຄຶ້ມຝົນອີກແລ້ວ ຈັກວ່າຝົນຊິຕົກບໍ່ຈັກ. ປີນີ້ເປັນປີທີ່ຝົນດີແຮງພີ່ນ້ອງ ຝົນຕົກຕະຫຼອດ ຕັ້ງແຕ່ມື້ຝົນຕົກມາ ຖ້າສົມມຸດມັນເວັ້ນແຄ່ບໍ່ກີ່ມື້ເອງ ຕົກແທ້ຕົກວ່າ. ຝົນດີ ພໍໄດ້ປູກມັນ ປີນີ້ຄືຊິໄດ້ດີ ເພາະວ່າຫຍ້າບໍ່ຄ່ອຍມີ ມີແຕ່ຝົນ. ຝົນຕົກດີກໍຫຍ້າບໍ່ອອກເນາະ ຄັນມັນແດດແລ້ວຫຍ້າຢາກຂຶ້ນ. ຫາກຢາກບວມໄດ໋ວັນນີ້ ຫາກຊິບວມຕາຍ. ໝາກຖົ່ວດິນນະອອກງາມຢູ່ ໂພດ ໝາກໂພດຈະວ່າສູງແລ້ວບໍ່ຈັກບໍ່. ປາ ດຽວຊິພາພີ່ນ້ອງໄປເບິ່ງສວນກ່ອນ. ຕອນບ່າຍໆ ດຽວພາພີ່ນ້ອງລົງມາດູສວນໝາກເຂົ້າໂພດ ສວນໝາກຖົ່ວດິນທີ່ປູກໄວ້ກ່ອນນະຄະ. ບັນຍາກາດຄືຊິ ປາຫຍັງ? ໂອ້ຍ ແຕ່ປາບັກບານ ປາປ່ຽນນ້ອຍ. ປາເລີ່ມເຂົ້າຝັ່ງແລ້ວຈ້າພີ່ນ້ອງ. ອັນນີ້ປາລິນໝາ ປາລິນໝາ. ຫຼັງສຸດທ້າຍແລ້ວນີ້ນະ ເຫຼືອອີກສອງຫຼັງນະຄະ. ດຽວໄປລຸ້ນອີກສອງຫຼັງ ເພື່ອໄດ້ປາເຄິ່ງໃຫຍ່ພີ່ນ້ອງ. ແລ້ວຈັກມື້ຈະຊິມາຫາເລາະເກັບຜັກຕົບ ຜັກຕົບຍັງບໍ່ທັນຫຼາຍ ເກັບໄປໃສ່ໜອງໃຫ້ປາຊົນພີ່ນ້ອງ ເພາະໜອງເຮົາປາຫຼາຍແລ້ວ ມັນມີບ່ອນຊົນ. ປາຫຍ້າເລົາ ຂຽວຄັກຂະໜາດ. ໜູຄືຊິມັກຢູ່. ໃນນີ້ບໍ່ມີໜູ ມີຈົດພອນບໍ່ວະ? ແຕ່ກ່ອນບ່າວພິຊານມາໃສ່ເອົາໜູແລ້ວພໍໄດ້ກິນເດ້ພີ່ນ້ອງ ຕາມປ່າຫຍ້າເລົານີ້ແຫຼະ. ໂອ້ ເຂົາເຈົ້າປູກຫຍ້າມັນໄດ້ຂຽວຕາຝັ່ງຂອງນະ. ອາກາດກໍດີໆ ສົດຊື່ນຍາມເຊົ້າພີ່ນ້ອງເອີຍ ມາເລາະຂອງເຮັດໃຫ້ສົດຊື່ນ. ເຂົາຈະບໍ່ມາເລາະນຳຂ້ອຍບໍ່? ເຢັນໆ ຍາມໝອກ. ເຮືອນ້ອຍນະ. ປາໝໍຈົນຂີ້ເຖົ້າຈັບຈະເປັນເສັ້ນອັນນີ້. ປາມັນໄມ່ເຂົ້າຝັ່ງ. ນ້ຳຂຸ້ນຄັກອີ່ຫຼີ ໄປແຕ່ປາຖືກ ແຕ່ວ່າຊິມາເຫຼືອຫຼັງສຸດທ້າຍແລ້ວນະຄັບພີ່ນ້ອງ. ຫຼັງສຸດທ້າຍແລ້ວ ເຮົາກໍຊິໄປ ໄຫຼມອງ ໃຜໄຫຼມອງ ໄດ້ບໍ່ໄຫຼມອງລົງມານະ ໄດ້ບໍ່ໄຫຼມອງລົງມານະ. ແຕ່ໄຫຼມອງເບິ່ງຈັກບາດ ເພື່ອໝານພີ່ນ້ອງ ເພື່ອໝານປາໜູຈັກຮອບຈັກໃດ. ຍ້າຍບໍ່ໄດ້ປາບໍ່ເນາະ ຍ້າຍບໍ່ນັ້ນນະ. ເຈົ້າເພິ່ນໄດ້ປາບໍ່ຈັກ. ຫຼັງສຸດທ້າຍ ແລະ ທ້າຍສຸດຈ້າພີ່ນ້ອງ. ສຸດທ້າຍແລ້ວບັດນີ້ ສຸດທ້າຍແລ້ວ ຊິໄປໄຫຼມອງໃນບັດນີ້. ກ່ອນຊິບໍ່ຄ່ອຍມີເຮືອນ ເຂົາເຈົ້າອອກດຳນາເບິດດຽວນີ້ພີ່ນ້ອງ ເພາະວ່າພໍໄດ້ຝົນກໍຕົກດີ ນ້ຳກໍດີ ພໍໄດ້ກໍດຳນາແຊວໆ. ຈ້າງກໍຈະມີຄົນງານແລ່ນດຳພ້ອມກັນ. ເຫັດປວກກໍບໍ່ອອກເນາະພີ່ນ້ອງ ຈັ່ງຫາມ່ວນຊອກເຂົາເຈົ້າຄາດຳນານີ້. ວ່າງເປົ່າ ວ່າງເປົ່າຈ້າ ພີ່ນ້ອງຈ້າ. ຊິໄດ້ໄປໄຫຼມອງເບິ່ງຈັກບາດກ່ອນເດີຄະ ບໍ່ໄດ້ກໍຊິເມືອນະຄະ ຄັນບໍ່ມີປາ. ປາຄືຢູ່ປາກເຊເບິດບໍ່ ພີ່ນ້ອງຈ້າ. ບັນຍາກາດດີໆເດ້ພີ່ນ້ອງ ຢູ່ແຄມຂອງ ບັນຍາກາດເຢັນສະບາຍດີ. ເຮົາກໍໝານຢູ່ເດ້ ໄດ້ປາສອງໂຕພຸ້ນແຫຼະ ແຕ່ເພິ່ນເອີ້ນໂຕບັກໃຫຍ່. ເປັນຕາຊີ້ນມັນຫຼາຍ ມັນເປັນຕາຕຸ້ຍແທ້ວະ ຕຸ້ຍໂຕປຸຊັ້ນ. ແລ້ວກໍປາເຄິງຈ້າ ປາເຄິງນີ້ພໍດີຕົ້ມຍຳເລີຍ. ຊິຝາກບັນຍາກາດໄວ້ສ່ຳນີ້ເດີຈ້າພີ່ນ້ອງ. ຂອບຄຸນທຸກຄົນທີ່ຍັງຕິດຕາມນະຈ້າ. ສະບາຍດີເດີພີ່ນ້ອງ. ພໍ້ກັນໃໝ່ຄລິບໜ້ານະຈ້າ. ຝາກເປັນກຳລັງໃຈ. ຂອບຄຸນທຸກຄົນທີ່ຍັງຕິດຕາມຈ້າ. ຝາກກົດໄລກົດແຊໃຫ້ດ້ວຍນະຈ້າພີ່ນ້ອງ. ຝາກເປັນກຳລັງໃຈ. ແຕ່ລະມື້ກໍຢູ່ແຕ່ນຳຂອງ ຢູ່ນຳໂຄກນີ້ລະຈ້າ ບໍ່ໄດ້ໄປໃສ. ຢູ່ກັບສວນຜັກສວນຫຍ້າ.